ມີຄົນທັກມາຖາມສາວອອກນະຈ້າ ເທັກນິກການລ້ຽງໄກ່ໃຫ້ໄຂ່ໃຫ້ອາລົມດີ ມີວິທີໃດແດ່ເນາະຈ້າ. ກະບໍ່ມີຫຍັງຫຼາຍເນາະຈ້າ ກະມີພື້ນທີ່ໃຫ້ເພິ່ນໄດ້ຍ່າງໄດ້ເລາະ ມີຮົ່ມໄມ້ໃຫ້ເພິ່ນໄດ້ຢູ່ໄດ້ເຊົາ ໃຫ້ມັນລົມໃຫ້ມັນເຢັນເນາະຈ້າ ໃຫ້ເພິ່ນໄດ້ຕາກປີກຕາກຫຍັງເພິ່ນນະ ເພິ່ນຈະມັກເນາະຈ້າ. ສ່ວນອີກຝັ່ງໜຶ່ງກະເຮັດໃຫ້ມັນມີຫຼັງຄາໃຫ້ເພິ່ນຢູ່ຍາມເພິ່ນຫຼັບເພິ່ນນອນເນາະຈ້າ. ເພິ່ນກະຊິຢູ່ທາງນັ້ນ ຍາມນອນເພິ່ນກະຊິເຂົ້າໄປນອນທາງນັ້ນ ເພິ່ນຊິໄປນອນເອງຂອງເພິ່ນ ເພິ່ນເລືອກເອງຂອງເພິ່ນເນາະຈ້າ. ສ່ວນຍາມທີ່ເພິ່ນຢາກອອກມາເດີນຫຼິ້ນຍ່າງຫຼິ້ນ ເຮົາກະມີພື້ນທີ່ໃຫ້ເພິ່ນໄດ້ຍ່າງໄດ້ເລາະ ໃຫ້ເພິ່ນໄດ້ໄປຕາມໃຈຂອງເພິ່ນເນາະຈ້າ ບໍ່ໃຫ້ເພິ່ນຄຽດເນາະຈ້າ. ເພິ່ນໄດ້ຍ່າງໄດ້ເລາະ ໄດ້ຄຸຍໄດ້ເຄຍແດ່ ກິນຫົວອາຫານໄປນຳແດ່ ໄດ້ເລາະຫາກິນເອງແດ່ ນີ້ເພິ່ນກະອາລົມດີແລ້ວເນາະຈ້າ. ແລ້ວກະມີອາຫານເສີມ ມີຜັກ ມີນັ້ນມີນີ້ມາໃຫ້ເພິ່ນກິນຢູ່ເລື້ອຍໆເນາະຈ້າ. ບໍ່ໄດ້ໃຫ້ເປັນປະຈຳເດ້ຈ້າ ຈະໃຫ້ເປັນແບບອາທິດລະເທື່ອສອງເທື່ອເນາະຈ້າ ຜະສົມກັບລຳເນາະຈ້າ. ເຮົາມີໃບຫຍັງເຮົາກະຫາມາສັບປ່ຽນລະຫວ່າງສັບດາໃຫ້ເພິ່ນໄດ້ກິນເນາະຈ້າ. ແລ້ວເວລາທີ່ເຮົາໃຫ້ອາຫານເພິ່ນເນາະຈ້າ ເຮົາກະສັງເກດຈາກອາການວ່າເພິ່ນມັກຫຼືເພິ່ນບໍ່ມັກ ເພິ່ນຊອບຫຼືເພິ່ນບໍ່ຊອບ. ນີ້ເຮົາເຫັນເພິ່ນບໍ່ຄຽດບໍ່ຫຍັງ ກະແປວ່າເພິ່ນອາລົມດີ ເພິ່ນອອກໄຂ່ໄດ້ສະໝ່ຳສະເໝີ ເພິ່ນອອກໄຂ່ທຸກໂຕບໍ່. ເຮົາສັງເກດວ່າໄກ່ເຮົາມີເທົ່າໃດ ແລ້ວໄຂ່ເພິ່ນມັນມີເທົ່າໃດເນາະຈ້າ ຈັກເປີເຊັນທີ່ເພິ່ນບໍ່ໄຂ່. ສ່ວນທີ່ເພິ່ນບໍ່ໄຂ່ຈະມີຈັກເປີເຊັນເນາະຈ້າ ສາວອອງກະສັງເກດເບິ່ງ ສາວອອງພົບວ່າມີແຄ່ເປີເຊັນດຽວ ມີແຄ່ໂຕດຽວທີ່ເພິ່ນບໍ່ໄດ້ໄຂ່ທຸກມື້ເນາະຈ້າ ເພິ່ນຊິໄຂ່ມື້ເວັ້ນມື້ ນອກນັ້ນເພິ່ນຊິໄຂ່ທຸກມື້ເນາະຈ້າ ທຸກໂຕເນາະຈ້າ. ເຮົາສັງເກດຈາກອາການເພິ່ນເນາະຈ້າ ກະເພິ່ນກະເບິ່ງບໍ່ຄຽດບໍ່ຫຍັງເນາະຈ້າ. ອັນນີ້ກະເປັນເທັກນິກການເຮັດຄອກມາຝາກເນາະຈ້າ. ສຳລັບຄົນທີ່ທັກມາຖາມວ່າມີເທັກນິກຫຍັງແດ່ ອີ່ຫຍັງແດ່ ເຮົາກະແຄ່ເບິ່ງທຳເລເນາະຈ້າ ສິ່ງແວດລ້ອມລອບໆຂ້າງ ລອບໆທີ່ເພິ່ນຢູ່ ຈະມີຫຍັງກໍ່ກວນເພິ່ນບໍ່ ຈະມີຫຍັງລົບກວນເພິ່ນບໍ່ເນາະຈ້າ. ສາວອອງສັງເກດເບິ່ງກະບໍ່ມີຫຍັງລົບກວນ ເພິ່ນກະສາມາດຂຶ້ນຮາວ ຂຶ້ນໄມ້ທີ່ເຮົາຕຽມໄວ້ໃຫ້ ແລ້ວກະເບິ່ງສິ່ງແວດລ້ອມໄດ້ ຊຶ່ງທາງຂ້າງລອບ ສິ່ງແວດລ້ອມທາງຂ້າງທີ່ສາວອອງເຮັດຄອກໄກ່ ມັນກະຈະເປັນສວນຜັກ ເປັນທົ່ງນາ ເປັນຫຍັງເນາະຈ້າ ເປັນບັນຍາກາດອີສານບ້ານເຮົາລະຈ້າ.